राम राम भाइयों, कैसे हो आप लोग? 13 ଅଗଷ୍ଟର କରେଣ୍ଟ ଆଫେୟାର ଦେଖୁଁ। Welcome to Koshal Study Center, Balangir. 13 August current affair ଦେଖବାର ଆଗରୁ ଆମର ଯେନ୍ତା ସବୁଦିନ ଗୁଟେ ଗୁଟେ ଆନାଉନ୍ସମେଣ୍ଟ ରହେସି, ଆଜିର ଆନାଉନ୍ସମେଣ୍ଟ ହେଲା, ଛୁଆମାନେ ପିଲେ, ପାଠ ନି ପଢବାର କେହି, ପାଠ ନି ପଢବାର କେହି। ମୁଇଁ ମଝିରେ ଗୁଟେ ଟେଷ୍ଟ ଟେ ବି କରିଥିଲି କି କେତେଟା ପିଲା ଏନ୍ତା ପାଠ ସାଠ ପଢୁଛନ୍ କେ ଏଇ ଭିଡିଓରୁ ବୋଲିକରି। ବାକି କ୍ୱେଶ୍ଚନ ର ଆନ୍ସର, ହଁ, ସବକିର ନୋଟ୍ସ କମ୍ପ୍ଲିଟ ଅଛେ। Thank you for this. ବାକି ଇ ନୋଟ୍ସ କେ ଯେନ୍ ବେନିଫିଟ ରେ ୟୁଜ କରବାର କଥା, ସେ ୟୁଜ ଟା ଜୁଡିସିୟସ ନାଇଁ ହେଇ ପାରବାର। ଜୁଡିସିୟସ ୟୁଜ କେନ୍ତା କଲେ ହେବା? ପ୍ରତି ୱିକ ର ସଣ୍ଡେ, ଯେନ୍ ଦିନ ଆମେ ସ୍ଲିପ ଡେ ବୋଲିକରି ସେଲିବ୍ରେଟ କରୁଛୁ, ସେ ସଣ୍ଡେ କେ ସେ ୱିକ ଆଉ ତାର ଆଗରୁ ବି ଗୁଟେ ଦୁଇଟା ୱିକ, ଯେତେଟା ୱିକ ର କରି ପାରୁଛୁ, ଅର ଗୁଟେ ମନ୍ଥ ର, 30 ଡେଜ ର କରେଣ୍ଟ ଆଫେୟାର କେ ଆଟଲିଷ୍ଟ ଦୁଇ ତିନି ଥର ପଢି ଦେଇକରି ରଖିଦଉ। ଆଟଲିଷ୍ଟ ଦୁଇ ତିନି ଥର ପଢି ଦେଇକରି ରଖିଦଉ। ଏଟା ଯଦି କରି କରି ଚାଲମା ବେଲେ ଆମକୁ କାଣା ବ୍ୟାକଲଗ ନାଇଁ ରହେ ପହଲା କଥା ତ। ଆଉ ସେ ବ୍ୟାକଲଗ ନାଇଁ ରହେବାର ଲାଗି ବୋଲିକରି ଆମେ ଯେନ୍ ବି ଏକ୍ଜାମ ରେ ଆପିୟର କରବାର ଲାଗି ଯିମା, ସେ ଏକ୍ଜାମ ରେ ଆମେ ଏକ୍ସେଲ କରି ପାରମା। ଠିକ ଅଛେ? ମେନଲି କରେଣ୍ଟ ଆଫେୟାର ର ଫିଲ୍ଡ ରେ ତ ଆମକୁ କିଛି ପ୍ରୋବ୍ଲେମ ନାଇଁ ରହେ। ତ ବୁଧବାର ଦିନ କରେଣ୍ଟ ଆଫେୟାର ଦେଖୁଁ। Question number 1. What is the total number of seats J&K legislation, J&K, Jammu and Kashmir legislature has right now? କେତେଟା ଟୋଟାଲ ନମ୍ବର ଅଫ ସିଟ୍ ଅଛେ ବୋଲିକରି କହୁଛେ। ଇଟା ମଝିରେ ଗୁଟେ ନ୍ୟୁଜ ଟେ ଆଇଥିଲା କି ଜାମ୍ମୁ କାଶ୍ମୀର ର ରିଅର୍ଗାନାଇଜେସନ ଆକ୍ଟ ଯେନ୍ଟା, J&K ରିଅର୍ଗାନାଇଜେସନ ଆକ୍ଟ କେବେ ଆଇଥିବା? ରିଅର୍ଗାନାଇଜେସନ ଆକ୍ଟ ସେଟା ଆଇଥିବା 2019 ରେ। କେନ୍ଥିର ଲାଗି? ଜାମ୍ମୁ ଆଣ୍ଡ କାଶ୍ମୀର ର ଗୁଟେ ଷ୍ଟେଟ ର ମାନ୍ୟତା ଅର ସ୍ପେସିଆଲ ଷ୍ଟାଟସ ବାଲା ଷ୍ଟେଟ ର ମାନ୍ୟତା କେ ଛଡେଇ କରି ନେଇ କରି ଗୁଟେ ୟୁନିୟନ ଟେରିଟୋରୀ କରାହେଇଗଲା। ଫିର ଦୁଇଟା ୟୁନିୟନ ଟେରିଟୋରୀ କରାହେଇଗଲା, ଗୁଟେ Union Territory of Jammu and Kashmir, Union Territory of Ladakh। ଆଉ Union Territory of Jammu and Kashmir ଯେନ୍ଟା ହେଟା ୱିଥ ଲେଜିସ୍ଲେଚର କରାହେଲା। ୱିଥ ଲେଜିସ୍ଲେଚର ବାଲା ୟୁନିୟନ ଟେରିଟୋରୀ ରେ ବି ଲିଉଟେନାଣ୍ଟ ଗଭର୍ଣ୍ଣର ଥିସନ୍। ଆଉ ସେ ଲିଉଟେନାଣ୍ଟ ଗଭର୍ଣ୍ଣର ପାଖେ କେତେଟା ମେମ୍ବର ଅଫ ଲେଜିସ୍ଲେଟିଭ ଆସେମ୍ବଲି କେ ଅର MLA କେ ନୋମିନେଟ କରି କରି ବସାବାର ଲାଗି ତାକତ ଥିସି। ସେ ଯେନ୍ ନୋମିନେଟେଡ ମେମ୍ବର, ଜାମ୍ମୁ ଆଣ୍ଡ କାଶ୍ମୀର ର ଓରିଜିନାଲି ଯେନ୍ଟା ଲେଜିସ୍ଲେଚର ର ସିଟ୍ ଥିଲା, total number of Legislative Assembly ର ସିଟ୍ ଥିଲା, ହେଟା 114 ଥିଲା, but 114 is not the right answer. ପାଞ୍ଚଟା ସିଟ୍ ଇନକ୍ରିଜ କରାହେଇଛେ ବାୟ 2023 ଆମେଣ୍ଡମେଣ୍ଟ। 2023 ଆମେଣ୍ଡମେଣ୍ଟ ଟେ ହେଲା ଜାମ୍ମୁ ଆଣ୍ଡ କାଶ୍ମୀର ରିଅର୍ଗାନାଇଜେସନ ଆକ୍ଟ 2019 ର, ଆଉ ହେଥିରେ ପାଞ୍ଚଟା ସିଟ୍ ଲିଉଟେନାଣ୍ଟ ଗଭର୍ଣ୍ଣର ନୋମିନେଟ କରବେ ଅର ନୋମିନେଟେଡ MLA ପାଞ୍ଚଟା ଜାମ୍ମୁ ଆଣ୍ଡ କାଶ୍ମୀର ଆସେମ୍ବଲି ରେ ବସବେ। ତ total number of seat right now is 119, 119। ଇ 119 ଟା ଯେନ୍ଟା ପାକିସ୍ତାନ ଅକୁପାଏଡ କାଶ୍ମୀର ଆଉ ଚାଇନା ଅକୁପାଏଡ କାଶ୍ମୀର ବାଲା ଏରିଆ ରୁ କାଉଣ୍ଟ ନି କରାହେଇ, ନି କରାହେଇ, ଆମେ ନାଇଁ ଦେବାର ତାହେଲେ, ହେଟା ଡିସ୍ପ୍ୟୁଟେଡ ଟେରିଟୋରୀ ଏ ବୋଲି ଇଣ୍ଡିଆ ଅକୁପାଏ ନାଇଁ କରବାର ତାହେଲେ ହେଟାକେ, ତ ଆମେ କାଉଣ୍ଟ ନାଇଁ କରାହେଇ। ତ 119 is the total number of seats ଯେନ୍ଟାର ଇଲେକ୍ସନ କି ଜାମ୍ମୁ ଆଣ୍ଡ କାଶ୍ମୀର ଗଭର୍ଣ୍ଣମେଣ୍ଟ ର ଲାଗି ହେଇଥିଲା, ଠିକ ହେ। ଆଉ ଇଲେକ୍ସନ ହେଇଥିଲା, ଏଥିର ଲାଗି ବୋଲି ଆମର କ୍ୱେଶ୍ଚନ ଏବାର ଚାନ୍ସେସ୍ ବି ବହୁତ ଅଧିକା ବଢି ଯାଇଛେ। ଇ ଯେନ୍ ପାଞ୍ଚଟା ଅଛନ୍, ସେ ପାଞ୍ଚଟା କାଣା ବୋଲି ଲେଖା ହେଇଛେ, ଦୁଇଟା ସିଟ୍, ପାଞ୍ଚଟାରୁ ଦୁଇଟା ସିଟ୍ ତ କାଶ୍ମୀରୀ ମାଇଗ୍ରାଣ୍ଟ କେ ମିଲବା, କାଶ୍ମୀରୀ ମାଇଗ୍ରାଣ୍ଟ କେ ମିଲବା, ତାକର ଇଣ୍ଟରେଷ୍ଟ କେ ଇଏ କରବାର ଲାଗି। ଗୁଟେ ସିଟ୍ ଯେନ୍ଟା ମିଲବା ହେଟା, ସରି, କାଶ୍ମୀରୀ ମାଇଗ୍ରାଣ୍ଟ ର ଇ ଦୁଇଟାରୁ ଫିର ଗୁଟେ ମେଲ ମିଲବା ଆଉ ଗୁଟେ ଫିମେଲ ମିଲବା, ଗୁଟେ ମେଲ, ଗୁଟେ ଫିମେଲ। ଆଉ ଗୁଟେ ସିଟ୍ ଯେନ୍ଟା ମିଲବା ହେଟା ପାକିସ୍ତାନ ଅକୁପାଏଡ କାଶ୍ମୀର ଅର POK ବାଲା ରିଜନ ରୁ ମିଲବା। ଆଉ ଦୁଇଟା ୱିମେନ ର ସିଟ୍ ଏଟା ରିଜର୍ଭ କରି କରି ରଖା ହେଇଛେ, ଯେନ୍ ଦୁଇଟା ୱିମେନ ସିଟ୍ କି ଯଦି ଏଡିକୁଏଟ ରିପ୍ରେଜେଣ୍ଟେସନ ଅଫ ୱିମେନ ନାଇଁ ହେଲା, କାଏଁ ଯେ 33% ର ୱିମେନ ସିଟ୍ ଟା reserved for womens only in local governance ନା, ଲୋକାଲ ବଡି ଇଲେକ୍ସନ ରେ। ତ ଷ୍ଟେଟ ଇଲେକ୍ସନ ରେ, ୟୁନିୟନ ଇଲେକ୍ସନ ରେ ତ 33% ନାଇଁ ନ ରିଜର୍ଭେସନ, ରିଜର୍ଭେସନ ନାଇଁ ନ ତ ଏଡିକୁଏଟ ରିପ୍ରେଜେଣ୍ଟେସନ ପାଏବା ସବୁ ଷ୍ଟେଟ ରେ ୱିମେନ କମ୍ୟୁନିଟି ବୋଲି ଆମେ କିଛି ବି ନାଇଁ କହିପାରୁ ଏନ୍ତା। ତ ଏଡିକୁଏଟ ରିପ୍ରେଜେଣ୍ଟେସନ ଯଦି ନାଇଁ ନ ବୋଇଲେ ଦୁଇଟା ୱିମେନ କେ ଲିଉଟେନାଣ୍ଟ ଗଭର୍ଣ୍ଣର ଆପଏଣ୍ଟ କରବେ ଅର ନୋମିନେଟ କରବେ to Legislative Assembly of Jammu and Kashmir, ଠିକ ହେ। Then question number 2, Italy Etalin hydro electric project, Etalin hydro electric project ଯେନ୍ଟା ଅଛେ, ଏଟା କେନ୍ ଷ୍ଟେଟ ରେ ଅଛେ ବୋଲି କହୁଛେ। ଇଟାଲିନ ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ, ସୋର ରଖୁଁ, ଦୁଇଟା ରିଭର ଅଛେ, ଡ୍ରାଇ ଆଣ୍ଡ ଟ୍ୟାଙ୍ଗନ, ଡ୍ରାଇ ଆଣ୍ଡ ଟ୍ୟାଙ୍ଗନ। ସେ ଡ୍ରାଇ ଆଣ୍ଡ ଟ୍ୟାଙ୍ଗନ ଦୁଇଟା ରିଭର ଯେନ୍ଟା ଚାଇନା ଆଡୁ ଆସିଛେ ଆଉ ଇଟାଲିନ ବୋଲି ଗୁଟେ ଗାଁ ରେ ମିଶି ଯାଇଛେ। ସେ ଇଟାଲିନ ବୋଲି ଗାଁଟା ଚାଇନା ବର୍ଡର ରୁ 48 କିଲୋମିଟର ର ଡିଷ୍ଟାନ୍ସ ରେ ଏକା ଅଛେ। ଆଉ ହେନ hydro electric project Arunachal Pradesh government launch କରିଛେ। ଅର ଅରୁଣାଚଳ ପ୍ରଦେଶ ଗଭର୍ଣ୍ଣମେଣ୍ଟ ର ଯେନ୍ ଦିବଙ୍ଗ ଭ୍ୟାଲି ଡିଷ୍ଟ୍ରିକ୍ଟ ଅଛେ, ଦିବଙ୍ଗ ଭ୍ୟାଲି ଡିଷ୍ଟ୍ରିକ୍ଟ ଅଛେ, ସେ ଦିବଙ୍ଗ ଭ୍ୟାଲି ଡିଷ୍ଟ୍ରିକ୍ଟ ରେ ବନବା, ଡ୍ରାଇ ଆଣ୍ଡ ଟ୍ୟାଙ୍ଗନ ରିଭର ର ଉପରେ ଇଟାଲିନ ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ, ଯେନ୍ ଚାଇନା ବହୁତ ବଡ ଇଲେକ୍ଟ୍ରିକ ପ୍ରୋଜେକ୍ଟ ବୋଲି ବନାମୁ ବୋଲି ନାଇଁ ଦେଖା ଲାଗେ, ତାର ରେପରକେସନ ରେ ଆମେ ଏଇଟା ଡିସାଇଡ କରିଛୁଁ କି ଏଇଟା ବନବାର ଅଛେ। ଆଉ ଲାଷ୍ଟ କ୍ୱେଶ୍ଚନ ରେ ବି ଆଉ ଗୁଟେ ଦେଖମା, ଟାଟୋ ଇଲେକ୍ଟ୍ରିସିଟି ପ୍ରୋଜେକ୍ଟ ଅର ଟାଟୋ 1 ପ୍ରୋଜେକ୍ଟ ଅଲରେଡି ରନ୍ ଚାଲିଛେ, ଟାଟୋ 2 ପ୍ରୋଜେକ୍ଟ କେ ଆମେ ରନ୍ କରିଛୁଁ, ଠିକ ଅଛେ। ଲାଷ୍ଟ ସ୍ଲାଇଡ ରେ ହେଟା ଆମେ ଡିସ୍କସ କରବାର ଅଛେ ଡିଟେଲ ରେ, କାଏଁ ଯେ ବହୁତ ଇମ୍ପୋର୍ଟାଣ୍ଟ ଇନସିଡେଣ୍ଟ ହେ, ତ ସେ ଇମ୍ପୋର୍ଟାଣ୍ଟ ଇନସିଡେଣ୍ଟ କେ ଆମେ ଭଲ ସେ ବୁଝବାର ଅଛେ। ତ ଏଟାକେ ସୋର ରଖୁଁ, ଇଟାଲିନ ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ଯେନ୍ଟା, ହେଟା ଅରୁଣାଚଳ ପ୍ରଦେଶ ର ଷ୍ଟେଟ ରେ ଅଛେ, ଅରୁଣାଚଳ ପ୍ରଦେଶ ର ଷ୍ଟେଟ ରେ ଅଛେ। ଦିବଙ୍ଗ ରିଭର, ଇଟାଲିନ ଏଟା ଯେନ୍ଟା, ଡ୍ରାଇ ଆଉ ଟ୍ୟାଙ୍ଗନ ଯେନ୍ନୁ ମିଶି ଯାଏସନ୍, ସେ ପରେ ହିଁ ଦିବଙ୍ଗ ରିଭର, ଦିବଙ୍ଗ ବୋଲି ଗୁଟେ ରିଭର ଟେ ଅଛେ, ଆଉ ସେ ଦିବଙ୍ଗ ରିଭର ର ଲାଗି ବୋଲି ଏଟା ଦିବଙ୍ଗ ଭ୍ୟାଲି ଡିଷ୍ଟ୍ରିକ୍ଟ ର ନାଁ ହେ। ଠିକ ହେ। Question number 3. A recent finding on Telangana forest, the rare blue pink gill mushroom. ଗୁଟେ ମସରୁମ, ସେ ମସରୁମ ଟା ଯେନ୍ଟା, ହେଟା ପିଙ୍କ ଗିଲ୍ ବାଲା ଅର, ସରି, ପିଙ୍କ ଗିଲ୍ ତ ନାଇଁ, ଭିତରେ ଯେନ୍ ତାର ନିଶ୍ୱାସ ନେବାର ଯନ୍ତ୍ର ଥିସି, ହେଟା ପିଙ୍କ କଲର ହେ, ଉପରେ ହେଟା ବ୍ଲୁ କଲର ହେ। ତ ସେ ବ୍ଲୁ ପିଙ୍କ ଗିଲ୍ ମସରୁମ ଯେନ୍ଟା କି ରେୟାର ହେ, ହେଟା ନେଟିଭ କେନ ଅଛେ? ତେଲେଙ୍ଗାନା ଫରେଷ୍ଟ ରେ ତ ମିଲିଛେ, ବଟ୍ ହେଟା native mushroom of New Zealand। New Zealand ଯେନ୍ଟା ହେଟା ଅଷ୍ଟ୍ରେଲିଆର ଇ ସାଇଡ ରେ ଅଛେ, ଆଇଲ୍ୟାଣ୍ଡ କଣ୍ଟ୍ରି ଟେ, ଏଟାକେ ନ୍ୟୁଜିଲ୍ୟାଣ୍ଡ ବୋଲି କୁହାହେସି, ଓସେନିଆ କଣ୍ଟିନେଣ୍ଟ ରେ ଆଏସି ନ୍ୟୁଜିଲ୍ୟାଣ୍ଡ, ଠିକ ଅଛେ। ଦେନ୍ ପଏଜନିୟସ କିଛି ବି ନାଇଁ ସେ, ହେନ୍ତା ଜିନିଷ କେ, ଯଦି OPSC, UPSC ଦଉଛୁଁ ତ ଆମେ ଏନ୍ତା ମସରୁମ ର କଥା ସେମାନେ ପଏଜନିୟସ ହେ କି ନନ୍ ପଏଜନିୟସ ହେ, ଏନ୍ତା ଟାଇପ ର, ପଏଜନିୟସ ନାଇଁ ସେ, ଠିକ ହେ। Question number 4. What is the theme of World Organ Donation Day celebrated on 13th August 2025? ସବୁ ବର୍ଷ 13 ଅଗଷ୍ଟ ରେ World Organ Donation Day celebrate ହେସି। ଆଉ ଇ ଯେନ୍ 2025 ର ସେଲିବ୍ରେସନ ଥିଲା, ସେ ସେଲିବ୍ରେସନ ର ଯେନ୍ ଥିମ୍ ହେଇଗଲା, ଥିମ୍ ହଉଛେ "Answering the Call"। "Answering the Call" is the theme for World Organ Donation Day observed on 13th August 2025. ଠିକ ହେ। Then question number 5, the Perito Moreno Glacier. ଏଟା ବୋଧେ ଲାଗୁଛେ ଆଗରୁ ବି ନ୍ୟୁଜ ରେ କେନ୍ଥିର ଲାଗି ଗୁଟେ ଥିଲା। ଆଉ ଯେନ୍ ପେରିଟୋ ମୋନେରୋ ଗ୍ଲେସିୟର ଅଛେ, recently seen in news, is located at Perito Moreno Glacier. ଆଗରୁ ମତେ ସୋର ପଡୁଛେ ଟିକେ ଟିକେ ନ୍ୟୁଜ ରେ ଥିଲା, ଆଉ ମୁଇଁ କ୍ୱେଶ୍ଚନ ଟା ଦେଇ ବି ଥିଲି ପେରିଟୋ ମୋନେରୋ ଗ୍ଲେସିୟର। ଏନିୱେ, ପେରିଟୋ ମୋନେରୋ ଗ୍ଲେସିୟର ଯେନ୍ଟା ହେଟା ଆର୍ଜେଣ୍ଟିନା ରେ ଅଛେ। ଆଉ ଆର୍ଜେଣ୍ଟିନା ରେ ଆଣ୍ଡିଜ ର ଫୁଟହିଲ ରେ, ଏଟା ହଉଛେ ରକିଜ ମାଉଣ୍ଟେନ, ରକିଜ ମାଉଣ୍ଟେନ ଅଛେ ନର୍ଥ ଆମେରିକାରେ, ଆଉ ସେ ନର୍ଥ ଆମେରିକା ପରେ ଯେନ୍ ସାଉଥ ଆମେରିକା ବାଲା କଣ୍ଟ୍ରି ଅଛେ, ସେ ତାର ଇ ଯେନ୍ କଣ୍ଟ୍ରି, ଇ କଣ୍ଟିନେଣ୍ଟ ଅଛେ, ଇ କଣ୍ଟ୍ରିଟାର ନାଁ ହଉଛେ ଆର୍ଜେଣ୍ଟିନା। ଆର୍ଜେଣ୍ଟିନାର ସାଇଡ ରେ ଅଛେ ଚିଲି, ଚିଲି ଉପରେ ଅଛେ ପେରୁ, ଏନ୍ତା ଲମ୍ବା କଣ୍ଟ୍ରି, କଲମ୍ବିଆ, ଭେନେଜୁଏଲା, ବ୍ରାଜିଲ, ଠିକ ଅଛେ। ତ ଇନ ଯେନ୍ ଲମ୍ବା ହେଇକରି ପେରୁରୁ ଷ୍ଟାର୍ଟ ହେଇକରି ପୁରା ଚିଲିର କୋଷ୍ଟ ତକ, ଇଭେନ ଆର୍ଜେଣ୍ଟିନାରେ ବି ସ୍ପ୍ରେଡ ହେଇକରି ଅଛେ ଗୁଟେ ମାଉଣ୍ଟେନ ରେଞ୍ଜ, ଆଉ ସେ ମାଉଣ୍ଟେନ ରେଞ୍ଜର ନାଁ ଆଣ୍ଡିଜ। ଆଣ୍ଡିଜ ମାଉଣ୍ଟେନ ରେଞ୍ଜର ଲଗଭଗ 30 କିଲୋମିଟର, 30 ସ୍କୋୟାର କିଲୋମିଟର, କିଲୋମିଟର ସ୍କୋୟାର ବାଲା ଏରିଆରେ ସ୍ପ୍ରେଡ ହେଇକରି ଅଛେ ଇ ଯେନ୍ ପେରିଟୋ ମୋନେରୋ ଗ୍ଲେସିୟର, ଯେନ୍ଟା କି ଗୁଟେ ଇମ୍ପୋର୍ଟାଣ୍ଟ ଗ୍ଲେସିୟର ହେ, ଯେନ୍ଟା କି ଆର୍ଜେଣ୍ଟିନା କେ ଯେନ୍ ରିଭର ମାନେ ଆଉଛେ, ପେରିଟୋ ମୋନେରୋ ଗ୍ଲେସିୟର ହିଁ ମେଲ୍ଟ ହେଇକରି ଆଉଛେ। ଛୋଟ ଗ୍ଲେସିୟର ହେ, ବଟ୍ ଆର୍ଜେଣ୍ଟିନା ବି ଏତେ ନାଇଁ ସେ। ଠିକ ହେ। Then question number 6 is, who is the first Indian to win a silver on Wushu medal at World Games 2025? Wushu ଯେନ୍ଟା ଗୁଟେ ଚାଇନିଜ ମାର୍ଶିଆଲ ଆର୍ଟ ହେ, ଆଉ ସେ ଯେନ୍ ଚାଇନିଜ ମାର୍ଶିଆଲ ଆର୍ଟ ଅଛେ, ସେ ଚାଇନିଜ ମାର୍ଶିଆଲ ଆର୍ଟ ର କମ୍ପିଟିସନ ରେ କେନ୍ସି ଇଣ୍ଡିଆନ ବି ଆଜ ତକ୍ ଗୁଟେ ବି ମେଡାଲ ନି ପାଇଥାଇ। ଆଉ ଫାର୍ଷ୍ଟ ଟାଇମ ର ଲାଗି ଫାଇନାଲ କେ ଯାଇକରି ଚାଇନାର ସାଙ୍ଗେ ଫାଇନାଲ ଖେଲିକରି ନମ୍ରତା ବତ୍ରା ଯିଏ, ହାରି ତ ଗଲେ, ବଟ୍ ଇଣ୍ଡିଆର ଫାର୍ଷ୍ଟ ସିଲଭର ମେଡାଲ ଯେନ୍ଟା କି ଉସୁ ଗେମ ରେ ପାଏଲାଟା, ସେ ଉଷୁ ଗେମର ସିଲଭର ମେଡାଲ ନମ୍ରତା ବାତ୍ରା ୱିନ୍ କରି କରି ପଲେଇ ଆଇଛନ୍, ଠିକ ଅଛେ। କେନୁ? ୱାର୍ଲଡ ଗେମ 2025 ହେଲା କେନୁ ବୋଲି ଯଦି ପଚରାଲା, ତ ହେଟା ହଉଛେ ଛେଙ୍ଗଡୁ ଟାଇନା, ଛେଙ୍ଗଡୁ ଚାଇନା, ଟାଇନା ନାଇଁ ସେ ଚାଇନା, ଛେଙ୍ଗଡୁ ଚାଇନା, ଠିକ ଅଛେ। Then question number 7 is, who is the winner of 15th Junior National Women's Hockey Championship 2025? ୱିନର କିଏ 15 number Junior National Women's Hockey Championship? ସୋର ରଖୁନ୍ ଗୁଟେ ଜିନିଷଟେ, ହକି ଚାମ୍ପିୟନସିପର କଥା ପଚରାଲା, 2024ରେ ବି ହକି ଚାମ୍ପିୟନସିପରେ ଝାଡ଼ଖଣ୍ଡ ହିଁ ୱିନର ଥିଲା, ଆଉ ଇହାଦେ ବି ଝାଡ଼ଖଣ୍ଡ କ୍ଲିନ ସ୍ୱିପ୍ କରିଦେଇଛେ। ଯେନ୍ ଆମର ଚାମ୍ପିୟନସିପ ଇଭେଣ୍ଟଟା ଥିଲା, ସେ ଇଭେଣ୍ଟକେ ଅର୍ଗାନାଇଜ ଯେନ୍ ଷ୍ଟେଟରେ ହେଇଥିଲା, ସେଟା ହଉଛେ ଆନ୍ଧ୍ର ପ୍ରଦେଶ, ଆନ୍ଧ୍ର ପ୍ରଦେଶ। ଆଉ ଆନ୍ଧ୍ର ପ୍ରଦେଶର ଏକ୍ଜାକ୍ଟଲି ଯଦି ଆମେ ଜାନବାର ଲାଗି ଚାହେମା ବେଲେ ହେଟା ହଉଛେ କାକିନାଡା, ଗୁଟେ ପୋର୍ଟ ସିଟି ଏ, କାକିନାଡା। ଆଉ ସେ କାକିନାଡା ସିଟି ଆନ୍ଧ୍ର ପ୍ରଦେଶରେ 15th Junior National Women's Hockey Championship ହେଇଥିଲା। ଆଉ ସେ ହକି ଚାମ୍ପିୟନସିପରେ ଝାଡ଼ଖଣ୍ଡ କ୍ଲିନ ସ୍ୱିପ୍ କରିଦେଇଛେ। ଇଟାର ସାଙ୍ଗେ ମିଶିକରି ଝାଡ଼ଖଣ୍ଡ ପାଖାପାଖି ଚାର ଥରର ଚାମ୍ପିୟନ ଏ, 18, 19, 24, 25 ଦୁଇଟା, 24, 25, ଠିକ ଅଛେ। 2018, 2019, 2024, 2025, ଚାର ଥରର ଚାମ୍ପିୟନ ଯେନ୍ଟା ହେଟା ଝାଡ଼ଖଣ୍ଡ ଏ, ଠିକ ହେ। Then question number 8, the Operation Alert, Operation Alert, alert ବେଲେ ସଜାଗ ରହେବାଟା। Operation Alert for Independence Day security was launched by, କାଣା ହେଲା, ଅପରେସନ ଆଲର୍ଟଟା ଲଞ୍ଚ ହେଇଛେ ରାଜସ୍ଥାନରେ, ଆଉ ରାଜସ୍ଥାନର ଯେନ୍ ବିଏସଏଫ ଅଛେ, ବର୍ଡର ସିକ୍ୟୁରିଟି ଫୋର୍ସ କଣ୍ଟିନଜେଣ୍ଟ, ସେ Border Security Force contingent launch କରିଛେ ଅପରେସନ ଆଲର୍ଟ। କେଥିର ଲାଗି କି ଇଣ୍ଡିପେଣ୍ଡେନ୍ସ ଡେ ଦିନ ରାଜସ୍ଥାନ ବର୍ଡର ଟିକେ ଭୋଲାଟାଇଲ ହେଇଯାଏସି, ସେଆଡୁ ଆମର ଗୁଟେ ମିତ୍ର ଦେଶଟେ ଅଛେ ଯେନ୍ ଆମର ନୁ ଏକା ଜନମ ହେଲା, ଆଉ ସେ ବହୁତ ଅଧିକା ଉତ୍ପାତ ହେସି ଇଣ୍ଡିପେଣ୍ଡେନ୍ସ ଡେ ଟାଇମରେ। ତ କିଛି ମିସ ହ୍ୟାପେନିଂସ ନାଇଁ ହେବାର ଲାଗି ବୋଲି ବିଏସଏଫ ଅପରେସନ ଆଲର୍ଟକେ କଣ୍ଡକ୍ଟ କରିଛେ କେନୁ? ରାଜସ୍ଥାନର ମରୁଭୂମିରେ। ଠିକ ହେ। Then question number 9 is, the SRESHTH initiative was launched by which of the following ministry? ସୋର ରଖୁନ୍, ଯେନ୍ ଶ୍ରେଷ୍ଠ ଇନିସିଏଟିଭ ହେଲା, ଇ ଶ୍ରେଷ୍ଠ ଇନିସିଏଟିଭ ହେଇଗଲା State Health Regulatory Excellence Index, State Health Regulatory Excellence, XLLENCE, Excellence Index। ଆଉ ଇ ଯେନ୍ ଶ୍ରେଷ୍ଠ ଇନିସିଏଟିଭ ହେଲା, ସେ ଶ୍ରେଷ୍ଠ ଇନିସିଏଟିଭଟା ଲଞ୍ଚ କରିଛେ, ହେଲ୍ଥ ଲାଗିଛେ, means health department or Ministry of Health। Ministry of ହେଲ୍ଥର ଇ ଯେନ୍ ଶ୍ରେଷ୍ଠ ଇନିସିଏଟିଭ, ତାର ପ୍ରାଇମେରୀ ଅବଜେକ୍ଟିଭ କାଣା ଏ ବୋଲିକରି ପଚରି ଦେସି ଘାଏ ଘାଏ ଏକ୍ଜାମିନର। ତ objective is to maintain drug safety, drug safety, ଯେନ୍ ଡ୍ରଗ ସେଫ୍ଟି, ଯେନ୍ ଡ୍ରଗ କି ଚୋରା ଚାଲାନ ହେଇକରି ଲୋକ ନିଶା କରି କରି ବୁଲୁଛନ୍, ଆଉ ସେ ଜିନିଷକେ କର୍ବ କରବାର ଲାଗି ଅର୍ ସେ ଜିନିଷକେ କଣ୍ଟ୍ରୋଲ କରବାର ଲାଗି ମିନିଷ୍ଟ୍ରି ଅଫ ହେଲ୍ଥ ଶ୍ରେଷ୍ଠ ଇନିସିଏଟିଭ ଅର୍ Union Ministry of Health, minister ତ ନାଇଁ ସେ, ହେଲ୍ଥ ସେକ୍ରେଟାରୀ ଆନାଉନ୍ସ କରିଥିଲେ, Union Minister of Health, Union Ministry of Health ଯେଟା ସେ ଶ୍ରେଷ୍ଠ ଇନିସିଏଟିଭକେ ଲଞ୍ଚ କରିଛନ୍, ଠିକ ଅଛେ। ଦେନ୍ ଆମେ ପଲେଇଲା ଲାଷ୍ଟ ସ୍ଲାଇଡକେ, ଆଉ ଲାଷ୍ଟ ସ୍ଲାଇଡରେ ଆମେ କହିଥିଲା ଯେ ଟାଟୋ 2 ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ବହୁତ ଇମ୍ପୋର୍ଟାଣ୍ଟ ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ଏ। ଟାଟୋ 1 ଯେତେବେଲେ ବି ଆମେ ଲଞ୍ଚ କଲା, ହେତେବେଲେ ଯେନ୍ ସେଭେନ ଫିଙ୍ଗର ପଏଣ୍ଟ ଥିଲା ଲଦାଖରେ, ସେନ ଚାଇନା ସାଙ୍ଗେ ଇଣ୍ଡିଆର କ୍ଲାସ ଚାଲିଥିଲା, ଆଉ ସେ କ୍ଲାସ ଟାଇମରେ ହିଁ ଟାଟୋ 1 ପ୍ରୋଜେକ୍ଟକେ ଆମେ ଲଞ୍ଚ କରିଦେଇଥିଲା। ଟାଟୋ 1 ଯେନ୍ ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ, ସେ ବି ଯେନ୍ ପାଖେ ଅଛେ, ସେ ପାଖେ ହିଁ ଆଉ ଗୁଟେ ରିଭରଟେ ଅଛେ, ସେ ରିଭରର ନାଁ ହଉଛି, ସେ ରିଭରର ନାଁ ମତେ ଟିକେ ସୋର ନାଇଁ ପଡବାର୍, ରିଭରର ନାଁ ୟାରଜେପ। ସେ ରିଭରର ନାଁ ୟାରଜେପ। ୟାରଜେପ ରିଭରର ଉପରେ ଟାଟୋ 1 ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ଅଛେ। ସେହି ରିଭରରେ ହିଁ ଆଉ ଗୁଟେ ଜଙ୍କସନଟେ ଅଛେ, ଗୁଟେ ଟ୍ରିବ୍ୟୁଟାରୀ ତାକେ ଜଏନ କରୁଛେ, ଆଉ ସେ ଜାଗାରେ ଟାଟୋ 2 ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟର ଲାଗି ବି ଆମେ ରେଡି ହେଇଗଲୁନ। କେନ୍ଥିର ଲାଗି ଏଇଟା କି ଯେନ୍ ଚାଇନାର ଏଗ୍ରେସନ ଅଛେ ବ୍ରହ୍ମପୁତ୍ର ରିଭର ଉପରେ, ମୁଇଁ ଗୁଟେ ମେଗା ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ବନାମି ବୋଲି, ସେ ବ୍ରହ୍ମପୁତ୍ର ରିଭର ଯଦି ୱାଟର ଡିସଚାର୍ଜ କରବା ଅର ଚାଇନାର ସେ ଡ୍ୟାମରେ ଜବରଦସ୍ତି ୱାଟର ଡିସଚାର୍ଜ କରବା, ତ ଆମେ ଫ୍ଲଡରୁ ବଞ୍ଚବାର ଲାଗି ଆମକୁ ଇନ ମଲ୍ଟିପଲ ବ୍ୟାରିୟର୍ସ ଦେବାର ଲାଗି ପଡବା, ଯେନ୍ତା କି ବ୍ରହ୍ମପୁତ୍ର ରିଭର ର ୱାଟର ଆଇଲେ ଆମେ ଇ ସବୁ ଡ୍ୟାମ ମାନଙ୍କର ଭିତରୁ ଗୁଟେ ଡ୍ୟାମ ରେ ରଖି ପାରମା। ପ୍ଲସ ଆମକୁ ବେନିଫିଟ ଯେନ୍ଟା ଅଛେ, ହେଟା ହାଇଡ୍ରୋ ଇଲେକ୍ଟ୍ରିସିଟି ର ଅଛେ। ଆଉ ହାଇଡ୍ରୋ ଇଲେକ୍ଟ୍ରିସିଟି ର ଆମେ ଜାନିଛୁ କି କୋଲ ଗୁଟେ ନା ଗୁଟେ ଦିନ ଖରାପ ହେବା, ସରି ଯିବା, ଖରାପ ତ ନାଇଁ ହୁଏ। 2048 ତକ ଆମେ ଟାର୍ଗେଟ ଧରି କରି ବଇଛୁ କି ୱାର୍ଲଡ ୱାଇଡ ଅଲମୋଷ୍ଟ ସବୁ କୋଲ ସରିଯିବା। କୋଲ ସରି ବସଲା ବେଲେ କାଣା ହେବା? ଗୁଟେ ଜିନିଷ ର ସପ୍ଲାଏ ଯଦି ନାଇଁ ନ ତ ତାର ରେଟ ବଢିଯିବା, ଆଉ ସେ ପ୍ରାଇସ ଇନକ୍ରିଜ ର ଲାଗି ବୋଲି ଆମେ କୋଲ ଘିନି ନାଇଁ ପାରୁ, କାଏଁ ଯେ ଆମେ ନିହାତି ଭାବେ ଗରିବ କଣ୍ଟ୍ରି, ମୋଦି ଗରିବ, ଆମେ ଗରିବ, ସଭେ ଗରିବ। ଠିକ ହେ। ତ ସେ ଗରିବ କଣ୍ଟ୍ରି କେ ହାଇଡ୍ରୋ ଇଲେକ୍ଟ୍ରିସିଟି ନାଇଁ ହେଲେ ଆମେ ଇଲେକ୍ଟ୍ରିସିଟି ୟୁଜ କେନ୍ତା କରି କର୍ମା? ତ ଦୁଇଟା ବେନିଫିଟ ଆମକୁ ହେବା, ଚାଇନା ର ଏଗ୍ରେସନ ରୁ ବଚାବା ବି ଆଉ ହାଇଡ୍ରୋ ଇଲେକ୍ଟ୍ରିସିଟି ଜେନେରେଟ ବି ହେବା। ତ ଏଥିର୍ ଲାଗି ଟାଟୋ hydro electric project, Shi Yomi district, Arunachal ପ୍ରଦେଶ ର ଗୁଟେ ଡିଷ୍ଟ୍ରିକ୍ଟ ଟେ, ଅରୁଣାଚଳ ପ୍ରଦେଶ ର ଗୁଟେ ଡିଷ୍ଟ୍ରିକ୍ଟ ଟେ ସି ୟୋମି ବୋଲି, ଆଉ ସେ ସି ୟୋମି ଡିଷ୍ଟ୍ରିକ୍ଟ ରେ ଟାଟୋ 1, ଟାଟୋ 2 ଦୁଇଟା ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ଲୋକେଟେଡ ଅଛେ ଅର ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ ଅଛେ। ଠିକ ଅଛେ। ଇହାଦେ ତ ୟୁନିୟନ ଆଉ ଷ୍ଟେଟ ଅଧା ଅଧା ପଇସା କରି କରି ଇ ଟାଟୋ 2 ହାଇଡ୍ରୋ ଇଲେକ୍ଟ୍ରିକ ପ୍ରୋଜେକ୍ଟ କେ ବନାବାର ଲାଗି ଡିସାଇଡ କରିଛନ୍। ୟୁନିୟନ ଷ୍ଟେଟ କାଣା ଯେ ବିଜେପି ବିଜେପି ଭାଇ ଭାଇ, ଠିକ ହେ। ଆଜିର ଲାଗି ଏତେ। ଆଉ ଭିଡିଓ କେ ଲାଇକ, ସେୟାର ଆଉ କାଣା କି ସବସ୍କ୍ରାଇବ କରବାର ଲାଗି ଆମର ଆଡୁ ରିକ୍ୱେଷ୍ଟ ରହେଲା। ଆଉ ଗୁଟେ ନୂଆ ଭିଡିଓ ଧରି କରି ଆଇବା କୋଶଲ ଷ୍ଟଡି ସେଣ୍ଟର ଆପଣ ମାନଙ୍କର ଲାଗି 14th ଅଗଷ୍ଟ ର କୋଶଲ ଷ୍ଟଡି ସେଣ୍ଟର। ଜୟ ମାତା ଦି, ଜୟ ହିନ୍ଦ, ଧନ୍ୟବାଦ।